ເມື່ອວັນທີ 26 ສິງຫາຄົມ 2569 ນາຍອະນຸທິນ ຊານວີລະກູນ ນາຍົກລັດຖະມົນຕີ ແລະ ລັດຖະມົນຕີວ່າການກະຊວງມະຫາດໄທ ໄດ້ກ່າວຖະແຫຼງປະກອບພະລາຊະກຳນົດໃຫ້ອຳນາດກະຊວງການຄັງກູ້ເງິນ ເພື່ອແກ້ໄຂບັນຫາຜົນກະທົບຈາກສະຖານະການວິກິດດ້ານພະລັງງານ ແລະ ສ້າງການປ່ຽນຜ່ານດ້ານພະລັງງານຂອງປະເທດ ພຸດທະສັກກະລາດ 2569 ຕໍ່ສະພາຜູ້ແທນລາຊະດອນ ຊຶ່ງກຳນົດກອບວົງເງິນກູ້ໄມ່ເກີນ 400,000 ລ້ານບາດ. ເຫດຜົນສຳຄັນທີ່ຈຳເປັນຕ້ອງໃຊ້ພະລາຊະກຳນົດນັ້ນກໍຄື ແຫຼ່ງເງິນ ແລະ ເຄື່ອງມືທາງການຄັງຕາມປົກກະຕິ ມັນໄມ່ພຽງພໍ ແລະ ໄມ່ທັນຕໍ່ສະຖານະການ ຈຶ່ງຈຳເປັນຕ້ອງໃຊ້ພະລາຊະກຳນົດເປັນເຄື່ອງມືເລັ່ງດ່ວນ ໂດຍມີ ໜຶ່ງ ເປົ້າໝາຍ, ສອງ ວັດຖຸປະສົງ, ສາມ ແນວທາງ. ໂດຍເປົ້າໝາຍຄື ການຮັກສາຄວາມໝັ້ນຄົງທາງເສດຖະກິດ, ວັດຖຸປະສົງຄື ໜຶ່ງ ຊ່ວຍເຫຼືອປະຊາຊົນ, ກະເສດຕະກອນ ແລະ ຜູ້ປະກອບການທີ່ໄດ້ຮັບຜົນກະທົບ ແລະ ສອງ ລົດການເພິ່ງພາພະລັງງານຟອສຊິລໂດຍເລັວທີ່ສຸດ ຜ່ານການລົດຄ່າຄອງຊີບ ແລະ ຕົ້ນທຶນອາຊີບ, ສະໜັບສະໜູນພະລັງງານທົດແທນ ແລະ ພະລັງງານທາງເລືອກທີ່ຜະລິດໃນປະເທດໄທ ແລະ ພັດທະນາທັກສະພີ່ນ້ອງປະຊາຊົນ ແລະ ນະວັດຕະກຳດ້ານພະລັງງານ. ສຳລັບວົງເງິນກູ້ໄມ່ເກີນ 400,000 ລ້ານບາດ ກໍແບ່ງເປັນ 200,000 ລ້ານບາດ ເພື່ອຊ່ວຍເຫຼືອປະຊາຊົນ, ກະເສດຕະກອນ ແລະ ຜູ້ປະກອບການຈາກຜົນກະທົບວິກິດພະລັງງານ ແລະ ອີກ 200,000 ລ້ານບາດ ກໍເພື່ອເພີ່ມປະສິດທິພາບການໃຊ້ພະລັງງານ, ເລັ່ງປ່ຽນຜ່ານສູ່ພະລັງງານທົດແທນ ແລະ ພະລັງງານທາງເລືອກ, ລວມເຖິງພັດທະນາທັກສະ ແລະ ນະວັດຕະກຳດ້ານພະລັງງານ. ທັງນີ້ທັງນັ້ນ, ກະຊວງການຄັງສາມາດກູ້ເງິນ ຫຼື ອອກຕຣາສານໜີ້ ໂດຍອະນຸມັດຄະນະລັດຖະມົນຕີໄດ້ພາຍໃນວັນທີ 30 ກັນຍາຍົນ 2570. ທັງນີ້ທັງນັ້ນ, ການໃຊ້ເງິນຈະຜ່ານການກັ່ນກອງ ໂດຍໂຄງການຕ້ອງຕົງຕາມວັດຖຸປະສົງ, ຈຳເປັນເລັ່ງດ່ວນ, ຄຸ້ມຄ່າ, ໄມ່ຊ້ຳຊ້ອນກັບງົບປະມານ ຫຼື ແຫຼ່ງເງິນອື່ນ ແລະ ພ້ອມດຳເນີນການທັນທີທັນໃດ. ແລ້ວກໍຢ້ຳອີກວ່າ ວິກິດພະລັງງານເປັນສະຖານະການຮ້າຍແຮງ ແລະ ເລັ່ງດ່ວນທີ່ສົ່ງຜົນໂດຍຕົງຕໍ່ປະຊາຊົນ ແລະ ເສດຖະກິດ, ຈຶ່ງຂໍໃຫ້ສະພາຜູ້ແທນລາຊະດອນພິຈາລະນາອະນຸມັດພະລາຊະກຳນົດນີ້ ເພື່ອໃຫ້ປະເທດມີເຄື່ອງມືພຽງພໍໃນການຊ່ວຍເຫຼືອປະຊາຊົນຢ່າງທັນທ່ວງທີ, ພ້ອມທັງເປັນການລົດຄວາມເປາະບາງດ້ານພະລັງງານຂອງປະເທດໄທໃນໄລຍະຍາວກັນດ້ວຍຄັບພີ່ນ້ອງ.